बोला तुम्हाला आग्रह वाली सारी आज्ञा जाओगे बोले मैं मानूंगा अब सुखी जाओगे तेरा सारी के देखिए क्या है कंदा लगे भाई मत ना साली बातें की निगाह बहुत असुविधा कष्ट मस्त बोले वो साली मास्टर जी ने उसे बैठा
ନହେଲେ ଦହି ଖାଇକି ଦୋଷ କଥା ବହି ଖାଇକି ତ ଶାଶୁ କରିବୁ ନା ଟିକେ ଖାଇକି ପାଠ ପଢ଼ାଇବୁ ବୋଲେ ଭଲ ଲାଗେ ହଁ ବୁଝିଲି ତାହେଲେ ଟିକେ ବୁଦ୍ଧି ମୁଁ ବୁଝେ ଚାଲିବ ଚିକିନି ଗାଲିରେ ଚାଲିବ ମୟୁର ଗାଲିରେ ଚାଲିବ ଚିକିନି ଗାଲିରେ ବୋଲେ ବେଲେ ବେଲେ ବୋଲିନା ଗାଲିରେ ଚାଲିବ ଚିକିନି ଗାଲିରେ ଚାଲିବ ମୟୁର ଗାଲିରେ ମୁଁ ଉଡ଼ବାଟା ଚାହୁଁନି କାଁ କରବା ବିଜ୍ଞାନୀ କାଁ କହିବି
हे भाई उरे पोलीस सामान्यानं खाली एकलावर घेतो रे
रे